ܦܠܓܐ ܕܡܕܟܪܗ ܐܚܘܢܐ ܝܩܝܪܐ ܥܡܢܘܐܝܠ، ܩܕ ܪܡܢ ܐܘܫܥܢܐ ܝܗܘܐ ܚܕ ܡܢ ܫܬܐܣܢ̈ܐ ܕܓܘܬܬܐ ܕܐܩܠܐ ܕܐܝܐ ܫܘܬܦܘܬܐ. ܘܗܕܝܐ ܐܚܘܢܐ ܪܡܢ ܬܝܒܐ ܝܠܗ ܠܐܟܐ، ܕܝܗܒܬ ܠܢ ܚܕܐ ܡܕܥܢܘܬܐ ܒܘܬ ܕܐܗܐ ܥܒܕܐ ܘܕܐܗܐ ܟܫܝܪܘܬܐ ܕܡܛܠܬܐ ܕܓܘܬܬܐ ܕܐܩܠܐ. ܒܣܝܡܐ ܪܒܐ ܡܝܩܪܐ ܣܡܝܪ، ܩܕ ܐܬܐ ܠܘܟܘܢ ܐܝܐ ܥܕܢܐ ܡܘܪܘܟܘܢ ܗܡܙܘܡܐ ܒܘܬ ܕܐܝܐ ܫܘܬܦܘܬܐ ܚܩܝܪܬܐ ܡܓܕ. ܐܝܩܪܐ ܝܠܗ ܩܐ ܐܠܗܐ. ܩܕ ܝܠܗ ܐܚܘܢܘ̈ܬܝ 100 ܫܢ̈ܐ ܝܠܗܘܢ ܙܝܘܚ ܠܗܘܢ ܒܕܐܗܐ ܫܘܬܦܘܬܐ ܘܝܠܗ ܡܕܒܪܢܐ ܐܕܝܐ ܩܕ ܝܠܗ ܓܠܝܢܐ ܝܘܢܢ، ܗܘܐ ܒܣܝܡܐ ܩܕ ܗܡܫܐ ܗܘܝܐ ܝܠܗ ܥܒܘܕܐ ܟܫܝܪܐ ܩܐ ܕܐܝܐ ܫܘܬܦܘܬܐ ܡܢ ܥܕܢܐ ܠܪܫܐ. ܗܠܒܬ ܐܢܐ ܐܝܟ ܕܐܢܝ، ܐܢܐ ܡܨܢ ܬܢܢ ܐܢܝ 50 ܫܢ̈ܐ ܩܕ ܝܘܢ ܗܕܡܐ ܕܐܝܐ ܫܘܬܦܘܬܐ. ܣܒܒ ܬܙܐ ܐܬܐ ܠܝ ܐܘܦ ܐܢܐ ܚܕ ܝܗܠܐ ܐܬܠܝܛܝܐ ܙܥܘܪܐ ܒ17 ܫܢ̈ܐ ܗܘܐ، ܫܪܟ ܠܝ ܓܘ ܕܐܝܐ ܫܘܬܦܘܬܐ، ܗܘܝܐ ܒܣܝܡܬܐ ܪܒܐ ܩܕ ܝܗܒܠܗ ܩܐ ܕܝܢ ܦܪܣܬ ܩܕ ܡܨܚ ܥܒܕܚ ܚܕ youth group، ܥܒܕܚ ܚܕ team، ܥܒܕܚ band، ܥܒܕܢ ܪܒܐ ܥܒܕܝܬ̈ܐ، ܘܩܕ ܝܕܥܚ ܗܡܫܐ ܐܝܟ ܡܢ ܫܘܬܦܘܬܐ ܗܡܫܐ ܝܪܬܐ ܣܢܕܬܐ ܩܐ ܥܒܕܝܬ̈ܐ. So، ܗܘܐ ܠܗ ܦܪܣܬ ܩܐ ܕܝܢ ܩܕ ܥܒܕܚ ܚܕ team ܫܡܗ team ܕܠܡܣܘ، ܬܘܪܐ ܓܠܦܢܐ، ܗܘܝ ܒܣܝܡܐ ܩܪܡ ܠܢ ܪܒܐ، ܐܬܐ ܠܗܘܢ ܓܘܢܩ̈ܐ ܪܒܐ ܡܢ ܐܬܪܐ، ܡܢ ܠܒܢܢ، ܡܢ ܐܝܪܢ، ܡܢ ܣܘܪܝܐ، ܡܢ ܥܝܪܩ ܐܬܐ ܠܗܘܢ، ܥܒܕ ܠܢ ܚܕ team ܕfootball، ܩܕ ܗܘܐ ܠܗ ܩܐ ܕܝܢ ܦܪܣܬ ܩܕ ܡܨܚ ܩܪܡܚ ܠܗ champion، United States champion. ܟܠܗ. ܟܠܗ ܐܡܪܝܟܐ. ܟܠܗ ܐܘܚܕܢ̈ܐ ܡܚܝܕ̈ܐ. Yes، ܐܕܝܐ ܐܢ ܚܙܝܬܘܢ ܓܘ website USSF، United Soccer Federation، ܚܙܝܬܘܢ ܩܕ ܐܬܠܝܛܝ̈ܐ، ܫܘܬܦܘܬܐ ܐܬܠܝܛܝ̈ܐ، Wing Ball، ܩܕ ܝܠܗ ܚܕ ܡܢ ܕܐܢܝ champion ܐܡܪܝܟܐ. ܡܘܕܝ ܫܢܬܐ ܗܘܐ ܩܪܝܡܐ ܗܘܐ ܠܗ؟ ܩܪܝܡ ܠܢ 2004، ܩܪܝܡܐ ܗܘܐ ܠܢ champion. 2005 Texas ܚܫ ܗܘܐ ܠܢ ܩܪܡ ܗܘܐ ܠܢ. ܘܗܠܒܬ ܗܘܝܐ ܒܣܝܡܬܐ ܫܘܬܦܘܬܐ، ܐܝܟ ܐܡܪܝ ܫܘܬܦܘܬܐ ܗܡܫܐ ܝܗܒܠܬܐ ܝܠܗ ܣܣܐ ܩܕ ܡܘܕܝ ܒܥܝ ܥܒܕܝ ܓܘ ܕܐܝܐ ܫܘܬܦܘܬܐ. ܗܘܐ ܚܐܪܐ ܩܐ ܐܘܡܬܐ ܕܝܢ، ܩܐ ܡܠܬ ܕܝܢ، ܐܝܬ ܠܘܟ ܗܝ ܐܙܕܘܬܐ ܩܕ ܡܨܚ ܥܒܕܬ ܗܘܐ ܠܗ. ܗܠܒܬ ܡܢ ܕܐܝܢ ܕܐ ܥܒܕ ܠܢ ܦܪܣܬ ܗܘܐ ܠܗ ܩܐ ܕܝܢ ܩܕ ܥܒܕܚ ܗܘܐ ܚܕ band، ܫܡܗ ܝܗܘܐ East Bird، ܩܕ ܐܚܢܢ ܐܬܝܐ ܝܘܚ ܡܢ ܡܕܢܚܐ، ܥܒܕ ܠܢ band، ܡܝܩܪܐ ܐܫܘܪ ܣܪܓܝܣ ܝܗܘܐ ܙܡܪܐ ܕܝܢ ܝܗܘܐ، ܘܣܪܓܘܢ ܓܒܪܝܠ ܝܗܘܐ، ܓܪܡܝܢ ܬܡܪܣ ܝܗܘܐ، ܐܝ ܗܡܙܘܡܐ ܫܒܥܝ̈ܐ، ܐܝܟ ܕܐܢܝ، ܐܝ ܙܡܪܬܐ ܩܕܡܝܬܐ ܦܠܛ ܠܗ ܒܝܬ ܢܗܪܝܢ ܐܬܪܝ ܗܘܐ، ܝܗܘܐ ܡܢ ܕܐܝܐ ܫܘܬܦܘܬܐ ܦܠܛ ܗܘܐ ܠܗ ܐܝ ܙܡܪܬܐ. ܗܘܝ ܒܣܝܡܐ ܫܘܬܦܘܬܐ ܣܢܕ ܠܗ ܩܐ ܕܐܗܐ ܐܫܘܪ، ܡܢܝ ܝܗܘܐ ܙܡܝܪܐ ܠܗ؟ ܐܫܘܪ ܣܪܓܝܣ، ܐܫܘܪ ܒܝܬ ܣܪܓܝܣ ܙܡܝܪܐ ܠܗ ܐܝ ܙܡܪܬܐ ܕܒܝܬ ܢܗܪܝܢ ܩܕܡܝܬܐ. ܗܘܐ ܠܗ ܩܐ ܕܝܢ ܦܪܣܬ ܩܕ ܥܒܕܚ ܗܘܐ ܐܢ ܩܘܢ̈ܐ. So ܪܒܐ ܗܘܝܐ ܒܣܝܡܬܐ ܫܘܬܦܘܬܐ ܡܓܕ ܩܕ ܝܠܗ ܣܢܕܬܐ ܠܗ ܩܐ ܐܢܫ̈ܐ refugees ܐܬܝܐ ܝܢܐ ܠܐܟܐ، ܗܝܪܬܐ ܝܠܗ ܩܐ ܕܝܗ، ܗܘܝܬܐ ܝܠܗ ܚܕ ܥܘܕܪܢܐ ܩܐ ܡܠܬܐ ܕܝܢ ܡܓܕ. ܘܐܢܬ ܡܛܘܠܐ ܕܝܘܬ ܕܐܝܐ ܓܘܬܐ؟ ܐܢܐ ܛܘܠܢ، ܟܡܐ ܫܢ̈ܐ، ܩܐ ܟܡܐ ܫܢ̈ܐ ܡܛܘܠܐ؟ ܐܢܐ ܛܘܠܝ ܩܐ 8 ܫܢ̈ܐ ܛܘܠ ܗܘܐ ܠܝ ܡܢ ܕ team، ܘܗܠܒܬ ܐܝܬ ܗܘܐ ܐܝܟ ܕܐܢܝ ܨܦܝܝ ܛܠܢ̈ܐ ܗܘܐ. ܝܥܢܝ ܡܨܢ ܐܝܟ ܕܐܢܝ ܐܝܬ ܗܘܐ ܪܒܐ ܛܠܢ̈ܐ ܨܦܝܝ ܐܬܝ ܠܗܘܢ ܡܢ ܐܬܪܐ، ܛܠܢ̈ܐ ܪ̈ܫܝܐ ܐܬܝ ܠܗܘܢ ܡܢ ܐܬܪܐ، ܐܝܬ ܗܘܐ ܛܘܠܐ ܗܘܐ ܓܘ ܥܝܪܩ، ܓܘ ܣܘܪܝܐ، ܐܬܝ ܠܗܘܢ ܠܐܟܐ ܛܘܠ ܠܗܘܢ ܡܢܢ ܩܕ ܐܝܐ ܪܒܐ champion ܩܪܡ ܠܗܘܢ ܘܪܒܐ ܐܢܫ̈ܐ ܝܕܥܝ ܠܗܘܢ ܓܘ ܫܝܟܓܘ. So ܐܝܟ ܕܐܢܝ ܐܝܟ ܐܡܪܝ ܗܘܝ ܒܣܝܡܬܐ ܫܘܬܦܘܬܐ ܩܕ ܒܫܩܠܬܘܢ ܐܘܐ ܥܒܕܬܘܢ ܐܘܐ ܚܕ ܙܘܠܐ ܕܩܠܐ، ܙܘܠܐ ܕܫܟܠܐ ܥܒܕܬܘܢ، ܐܢܢܩܝܬܐ ܩܕ ܐܢܫ̈ܐ ܝܕܥܝ ܩܕ ܩܐ ܝܠܕ̈ܐ، ܩܐ youth، ܩܐ ܝܕܥܬܝܕ، ܩܐ future ܕܝܢ، ܩܕ ܝܕܥܝ ܐܝ ܫܘܬܦܘܬܐ ܝܠܗ ܪܘܝܚܬܐ، ܘܐܝܬ ܠܗ ܥܒܕܝܬ̈ܐ ܘܐܝܬ ܠܗ ܦܘܠܚܢܐ. ܒܣܝܡܐ ܪܒܐ ܪܒܐ ܩܐ ܕܐܗܐ ܡܕܥܢܘܬܐ ܘܕܐܡܝܪܝ، ܟܡܐ ܕܝܬܘܢ ܗܡܙܘܡܐ، ܐܝܩܪܝ ܒܘܫ ܒܙܝܕܐ ܝܠܗ ܩܐ ܕܐܢܝ ܫܘܠܢ̈ܐ. ܒܣܝܡܐ ܪܒܐ ܣܡܝܪ، ܩܐ ܫܝܪܬ ܩܐ ܥܕܢܘܟ، ܩܐ ܦܘܠܚܢܘܟ، ܘܐܝܬ ܠܝ ܣܒܪܐ، ܘܐܝܬ ܠܝ ܣܒܪܐ ܒܬ ܚܝܐ 100 ܫܢ̈ܐ. ܒܣܝܡܐ ܪܒܐ، ܒܚܝܠܐ ܕܐܠܗܐ. ܪܒܐ ܥܒܕ̈ܐ ܛܒ̈ܐ ܦܠܛܐ ܡܢ ܠܐܟܐ. ܘܐܢܐ ܒܚܫܢ ܩܐ ܪܘܣܝܐ ܒܚܝܠܐ ܕܐܠܗܐ ܩܐ July، ܛܥܢ ܓܘ ܪܘܣܝܐ ܩܐ ܛܪܝܬܐ ܕܟܐܣ، World Cup Soccer، ܛܥܢ ܬܡܐ، ܘܡܢ ܬܡܐ ܒܬ ܐܙܠܢ ܡܬܘ̈ܬܐ ܕܝܢ ܒܚܙܢ ܓܘ ܪܘܣܝܐ. ܒܢܝ̈ ܐܘܡܬܢ ܕܪܘܣܝܐ ܪܒܐ ܝܢܐ ܨܗܝ̈ܐ ܩܕ ܚܙܝ ܒܢܝ̈ ܐܬܘܪ̈ܝܐ ܡܢ ܐܬܪ̈ܘܬܐ ܐܚܪ̈ܢܐ. ܣܒܒ ܐܝܟ ܕܝܕܥܚ ܩܕ ܡܢ ܟܡܐ ܫܢ̈ܐ ܦܝܫܐ ܝܗܘܐ ܒܢܘܫܝܗܝ ܬܡܐ ܘܠܝܬ ܗܘܐ ܗܘܠܬܐ ܘܫܩܠܬܐ. ܡܢ ܗܕܟ ܪܒܐ ܚܕܝ ܐܝܡܢ ܕܚܙܝ ܐܬܘܪ̈ܝܐ. ܪܒܐ ܕܘܙ ܠܝ ܕܐܟ ܗܘܐ ܐܬܘܪ̈ܝܐ ܝܬܘܐ ܬܡܐ. ܘܐܢܐ ܗܡܘܢܐ ܝܘܢ ܩܕ ܐܢܬ ܪܒܐ ܒܬ ܚܕ ܡܠܬ ܬܡܐ ܒܬ ܬܦܩܬ ܒܢܝ̈ ܐܘܡܬܐ. ܚܝܠܐ ܕܐܠܗܐ ܒܬ ܬܦܩܢ ܬܡܐ ܒܚܙܢ ܠܗܘܢ ܘܪܒܐ ܡܫܬܪܝܢ ܩܕ ܚܙܢ ܠܗܘܢ ܡܓܕ. ܐܝܬ ܝܠܗ ܚܕ dream ܘܙܩܝܐ ܩܐ ܕܝܢ ܩܕ ܚܙܚ ܠܗܘܢ. ܚܝܠܐ ܕܐܠܗܐ ܪܒܐ ܚܒܪ̈ܘܬܐ ܒܚܫܒܢ ܕܗܘܝ ܬܡܐ ܩܐ ܪܘܣܝܐ. ܐܝܬܠܢ ܣܒܪܐ. ܒܣܝܡܐ ܪܒܐ، ܒܚܝܠܐ ܕܐܠܗܐ ܡܢܬܝܬܐ. ܒܣܝܡܐ، ܒܣܝܡܐ ܪܒܐ ܪܒܐ. Bye bye. ܘܐܕܝܐ ܒܚܕܘܬܐ ܓܘܪܬܐ ܩܒܘܠܐ ܝܘܚ ܠܡܝܩܪܬܐ ܠܝܢܕܐ ܩܠܝܬܐ، ܕܝܠܗ ܡܢ ܒܝܬܘܬܐ ܕܡܢܚܐ ܡܫܡܗܐ ܐܬܘܪܝܐ ܠܝܦܐ، ܐܬܘܪܝܐ ܕܝܠܗ ܡܘܩܡܐ ܡܠܦܢ̈ܐ ܐܬܘܪ̈ܝܐ ܬܚܘܬ ܐܝܕܬ̈ܗ، ܡܢܚܐ ܡܕܡܝܪܢ ܩܫܝܫܐ ܝܘܣܦ ܩܠܝܬܐ. ܐܝܩܪܐ ܪܒܐ ܓܘܪܐ ܝܠܗ، ܘܠܝܢܕܐ ܝܠܗ ܚܕܐ ܗܕܡܬܐ ܟܫܝܪܬܐ ܓܘ ܕܐܗܐ ܫܘܬܦܘܬܐ، ܘܗܕܝܐ ܒܬ ܐܡܪܐ ܠܢ ܚܕ ܡܢܕܝ ܒܘܬ ܫܘܠܢ̈ܐ، ܒܘܬ ܟܫܝܪܘܬܐ ܘܚܘܦܛ̈ܐ ܕܝܠܗ ܥܒܝܕܬܐ ܩܐ ܡܝܬܝܬܐ ܕܐܘ ܙܘܝܚܐ ܠܐܝܬܘܬܐ. ܦܩܕܘܢ ܠܝܢܕܐ. ܫܠܡܐ ܠܘܟ ܘܫܠܡܐ ܠܘܟܘܢ ܟܠܘܟܘܢ ܫܡܥܢ̈ܐ ܘܓܫܩܢ̈ܐ ܡܘܚܒ̈ܐ. ܫܡܝ ܝܠܗ ܠܝܢܕܐ ܩܠܝܬܐ، ܝܘܢ ܡܢ ܫܝܟܓܘ، ܐܡܪܝܟܐ. ܐܝܬ ܗܘܐ ܠܝ ܚܕ ܫܘܦܐ ܓܘ ܕܐܗܐ ܙܘܝܚܐ ܕ100 ܫܢ̈ܐ ܩܐ ܡܪܝܙܬܐ ܕܝܠ̈ܐ ܘܒܢܬ̈ܐ ܕܝܢ ܕܪܩܕܐ ܕܐܬܘܪ̈ܝܐ. ܝܗܘܐ ܚܕ ܫܘܠܐ ܩܐ ܕܝܝ، ܚܕܘܬܐ ܗܘܐ ܩܐ ܕܝܝ ܩܕ ܦܠܚܢ ܗܘܐ ܡܢ ܕܐܢܝ ܝܠ̈ܐ ܘܒܢܬ̈ܐ ܕܝܢ ܕܝܢܐ ܕܥܬܝܕ ܕܐܘܡܬܢ. ܩܐ ܚܕ ܡܬܚܐ ܕܬܪܝ ܝܪ̈ܚܐ ܦܠܚ ܗܘܐ ܠܢ ܝܢ ܬܠܬܐ ܝܪ̈ܚܐ ܥܒܕ ܗܘܐ ܠܢ practice ܠܪܩܕܐ ܕܝܢ ܕܐܬܘܪ̈ܝܐ، ܘܗܠܒܬ ܣܘܩܠܗ ܗܘܐ ܐܗܐ ܙܘܝܚܐ ܒܓܘܠܐ ܕܚܘܡܠܐ ܓܘܠܐ ܕܪܩܕܐ. ܪܩܕܐ، ܗܐ. ܘܝܗܘܐ ܚܕ ܐܝܩܪܐ ܩܐ ܕܝܝ ܩܕ ܗܘܝܢ ܫܪܟܢܬܐ ܓܘ ܕܐܗܐ ܙܘܝܚܐ ܕ100 ܫܢ̈ܐ ܕܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ. ܒܣܝܡܐ ܪܒܐ. ܘܡܘܚܝܢܐ ܘܡܢܕܝ ܐܚܪܢܐ ܐܝܬ ܗܘܐ ܠܢ drama، ܥܒܕ ܗܘܐ ܠܢ ܚܕ drama ܕܬܫܥܝܬܐ ܕܫܘܬܦܘܬܐ ܕܐܟܝ ܝܠܗ ܫܘܬܐܣܬܐ ܡܢ 1917 ܘܗܠ 2017. ܐܝܢ ܓܝ ܥܒܕ ܗܘܐ ܠܢ ܪܩܕܐ ܓܘ drama ܘܡܘܚܙܐ ܠܢ ܒܚܕ ܛܘܠܬܐ ܕܐܟܝ ܝܠܗ ܐܬܝܬܐ ܬܫܥܝܬܐ ܕܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ. ܝܥܢܝ ܓܘ ܕܐܗܐ drama، ܝܥܢܝ ܐܝܟ ܕܐܡܪܚ ܠܗ ܒܠܫܢܐ ܐܬܘܪܝܐ ܡܩܕܡ ܥܕܢܐ، ܛܐܠܬܐ ܕܒܝܡܐ. ܫܘܪܟܬܐ ܝܘܬ ܐܝܟ ܛܠܢܬܐ ܓܘ ܕܗܝ ܛܐܠܬܐ ܕܒܝܡܐ، ܝܢ ܒܣ ܫܘܪܟ ܠܟܝ ܒܐܘܪܚܐ ܕܪܩܕܐ؟ ܫܘܪܟ ܠܝ ܒܐܘܪܚܐ ܕܪܩܕܐ ܕܝܠ̈ܐ ܘܒܢܬ̈ܐ ܩܕ ܓܡܥܚ ܠܗܘܢ ܓܘ ܕܐܗܐ ܒܝܡܐ. ܒܬܪ ܐܢܝ ܕܦܪܩ ܠܗܘܢ drama، ܗܐ. ܒܬܪ drama ܐܝܬ ܗܘܐ ܠܢ ܪܩܕܐ. ܗܐ. ܒܣܝܡܐ ܪܒܐ ܪܒܐ. ܐܝܬ ܡܢܕܝ ܐܚܪܢܐ ܒܥܝܬܘܢ ܕܡܕܟܪܝܬܘܢ؟ ܐܝܬܠܢ ܐܝܩܪܐ ܒܟܠܗ ܐܬܘܪ̈ܝܐ ܕܝܢ ܕܝܢܐ ܓܘ ܐܬܪ̈ܘܬܐ ܕܝܘܪܘܦ، ܦܪܝܫܐܝܬ Sweden. ܐܝܬܠܢ ܐܝܩܪܐ. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܐܗܐ ܬܦܩܬܘܟܘܢ. ܒܣܝܡܬܐ ܪܒܐ ܪܒܐ. ܒܣܝܡܬܐ ܥܙܝܙܬܐ. ܚܒܝܒܝ، ܘܗܕܝܐ ܥܡܢ ܝܠܗ ܡܝܩܪܬܐ ܬܝܢܐ ܚܝ، ܕܝܠܗ ܐܦ ܐܝܢ ܗܘܝܬܐ ܗܕܡܬܐ ܕܣܝܥܬܐ، ܘܝܠܗ ܥܒܘܕܬܐ ܓܘ ܦܪܣܩܠܐ، ܘܗܕܝܐ ܒܬ ܝܗܒܐ ܠܢ ܚܕܐ ܡܕܥܢܘܬܐ ܒܘܬ ܚܘܦܛ̈ܐ ܘܕܘܪ̈ܐ ܕܝܠܗ ܫܩܠܬܐ ܠܗܝ ܓܘ ܕܐܗܐ ܫܘܠܢ̈ܐ. ܦܩܕܘܢ. ܗܘܝܬ ܒܣܝܡܐ ܪܒܐ. ܫܡܝ ܝܠܗ ܬܝܢܐ ܚܝ، ܘܐܢܐ ܝܘܢ ܗܕܡܬܐ ܓܘ ܒܝܬ ܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ. ܝܘܢ، ܐܝܬܠܝ ܐܝܩܪܐ ܪܒܐ ܩܕ ܗܘܝܢ ܗܕܡܬܐ ܘܒܪܬܐ ܕܐܗܐ ܒܝܬܐ. ܘܗܡܫܐ ܒܚܝܠܐ ܕܐܠܗܐ ܐܬܝܬܘܢ ܘܚܙܝܬܘܢ ܐܗܐ ܒܝܬܐ ܦܬܝܚܐ ܝܠܗ ܬܪܥܢܗ ܩܐ ܟܠܗ ܒܢܝ̈ ܐܘܡܬܢ ܐܝܡܢ ܕܐܬܝ ܡܢ ܟܠܗ ܐܬܪ̈ܘܬܐ، ܘܒܚܝܠܐ ܕܐܠܗܐ ܢܛܪܚ ܐܘܦ ܐܚܬܘܢ ܟܠܘܟܘܢ ܐܬܝܬܘܢ ܒܐܬܝܐ ܠܐܟܐ ܚܙܝܬܘܢ ܠܗ ܐܗܐ ܒܝܬܐ ܕܝܠܗ ܗܡܫܐ ܦܬܝܚܐ ܬܪܥܢܗ ܩܐ ܟܠ ܒܢܝ̈ ܐܘܡܬܢ. ܒܣܝܡܐ ܪܒܐ ܪܒܐ. ܘܐܗܐ ܦܪܣܩܠܐ، ܡܘܕܝ ܝܠܗ ܫܡܐ ܕܐܗܐ ܦܪܣܩܠܐ؟ ܝܠܗ ܦܪܣܩܠܐ ܕܒܝܬ ܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ. ܦܪܣܩܠܐ، ܘܗܪ ܠܐܟܐ ܝܠܗ ܡܢ ܕܐܗܐ ܫܘܬܦܘܬܐ؟ ܩܠܐ ܕܫܪܪܐ ܝܠܗ. ܩܠܐ ܕܫܪܪܐ. ܩܠܐ ܕܫܪܪܐ. ܩܠܐ ܕܫܪܪܐ ܡܢ ܒܝܬ ܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ. ܘܟܡܐ ܝܘܡܐ ܓܘ ܫܒܘܥܐ ܦܪܣܝܬܘܢ؟ ܐܚܢܝ، ܠܝܬܢ ܩܡ ܐܡܪ ܫܒܬܐ، ܫܒܬܐ ܚܕ ܓܗܐ. ܚܕ ܓܗܐ ܒܫܒܬܐ. ܚܕ ܣܥܬ ܐܝܬ ܗܘܐ ܠܢ، ܐܝܢܐ ܗܕܝܐ ܚܕܟܡܐ ܐܝܬ ܗܘܐ ܠܢ، ܘܐܗܐ ܒܪܩܐ، ܦܪܣܩܠܐ ܦܚܠܬܐ. ܒܣ ܓܘ ܡܕܝܢܬܐ ܕܫܝܟܓܘ ܝܠܗ، ܝܥܢܝ ܦܪܣܝܬܘܢ ܠܗ ܐܘܪܚܐ ܕ internet، ܦܪܣܝܬܘܢ ܠܗ ܐܘܪܚܐ ܕ internet؟ ܗܐ، ܓܘ internet ܡܨܝ ܚܙܝ ܠܗ، ܗܐ. ܘܫܘܠܟܝ ܡܘܕܝ ܝܠܗ ܓܘ ܕܐܗܐ ܦܪܣܩܠܐ؟ ܐܢܐ ܝܘܢ ܚܒܬܐ ܡܢ ܪܒܝ ܥܡܢܘܐܝܠ. ܕܘܙܘܬܐ ܗܘܝ ܚܙܝ ܠܝ ܠܐܟܐ ܓܘ ܒܝܬ ܫܘܬܦܘܬܐ. ܐܢܐ ܐܬܝܬܢ as a refugee ܠܐܟܐ ܓܘ ܐܡܪܝܟܐ، ܐܬܪܐ ܕܐܡܪܝܟܐ. ܐܢܐ 5 ܫܢ̈ܐ ܐܢܐ ܗܕܡܬܐ ܝܘܢ ܓܘ ܒܝܬ ܫܘܬܦܘܬܐ ܘܐܝܬ ܠܝ ܐܝܩܪܐ ܪܒܐ. ܩܡ 2 ܫܢ̈ܐ ܗܘܝܬܢ ܚܕ، ܗܘܐ ܠܝ ܚܕ ܕܫܢܐ، ܗܘܝܬܢ Women of the Year ܓܘ ܕܐܗܐ ܒܝܬܐ. ܐܝܩܪܐ ܓܘܪܐ ܝܠܗ. ܝܐ، ܐܝܬ ܠܝ ܛܥܢܢܬܢ ܡܢܬܐ ܡܢ ܟܠܗ ܗܕܡ̈ܐ ܕܩܡ ܥܒܕܝ ܠܝ ܚܕ Women of the Year ܐܡܪܚ ܓܘ ܕܐܗܐ ܒܝܬܐ. Women of the Year ܡܨܚ ܕܐܡܪܚ ܠܗ ܒܠܫܢܐ ܐܬܘܪܝܐ ܢܩܒܐ ܕܫܢܬܐ. ܢܩܒܐ ܕܫܢܬܐ. ܚܕ ܕܫܢܐ ܕܐܝܩܪܐ ܝܗܘܐ ܦܐܫ ܡܘܩܪܒܐ ܩܐ ܦܪܨܘܦܐ ܕܥܒܝܕܐ ܚܕ ܥܒܕܐ ܦܪܝܫܐ. ܐܝ ܐܝܩܪܐ ܪܒܐ ܓܘܪܐ ܝܠܗ. ܐܝܩܪܐ ܪܒܐ ܓܘܪܐ ܘܗܡܫܐ ܡܘܬܝܬܢ ܗܕܝܐ ܓܘ ܒܝܬܐ ܘܐܝܢܐ ܕܐܬܝ ܘܐܙܠ ܝܡܪܢ ܡܚܙܝܢ ܩܠܐ ܘܗܘܝ ܒܣܝܡܐ ܪܒܐ ܚܕܐ ܓܗܐ ܐܚܪܬܐ، ܟܠܗ ܗܕܡ̈ܐ، ܟܠܗ ܥܒܘܕ̈ܐ ܕܒܝܬ ܫܘܬܦܘܬܐ ܕܩܡ ܝܗܒܝ ܠܝ ܐܗܐ ܕܫܢܐ. ܪܒܐ ܨܦܝܝ، ܪܒܐ ܡܢܕܝ ܡܚܕܝܢܐ ܝܠܗ. ܒܥܝܬ ܐܡܪܬ ܚܕ ܡܢܕܝ ܩܐ ܒܢܝ̈ ܐܘܡܬܢ ܓܘ ܕܘܟܬܐ ܕܗܘܝ؟ ܗܡܫܐ ܐܚܢܝ ܐܝܟ ܕܐܡܪܚ ܓܘ ܦܪܣܩܠܐ، ܐܝܡܢ ܕܐܬܐ ܐܝܟ ܕܐܡܪܝ ܐܗܐ ܒܝܬܐ ܦܬܝܚܐ ܝܠܗ ܬܪܥܢܗ ܩܐ ܟܠ ܒܢܝ̈ ܐܘܡܬܢ. ܪܒܐ ܓܗ̈ܐ ܐܬܝ ܡܢ ܐܬܪ̈ܘܬܐ ܦܪ̈ܝܫܐ ܐܬܝ ܠܐܟܐ، ܟܝܕܥܝ ܠܗܘܢ ܐܢܫ̈ܐ ܘܚܙܡܢܝܗܝ ܠܐܟܐ، ܗܡܫܐ ܚܕ ܓܗܐ ܚܙܚ ܬܦܩܚ ܒܝܗܝ ܦܠܛܝ ܚܙܡܢ̈ܐ، ܦܠܛܝ ܚܒܪ̈ܘܢܐ ܠܐܟܐ. So ܒܚܝܠܐ ܕܐܠܗܐ ܗܡܫܐ ܐܗܐ ܒܝܬܐ ܦܬܝܚܐ ܝܠܗ ܘܩܒܘܠܐ ܝܘܚ ܐܝܢܐ ܕܐܬܐ ܠܐܟܐ، ܢܘܟܪܝܐ ܝܠܗ، ܚܙܡܢܐ ܝܠܗ، ܒܚܝܠܐ ܕܐܠܗܐ ܐܝ ܡܢܬܝܬܐ ܩܐ ܟܠ ܒܢܝ̈ ܐܘܡܬܢ. ܡܚܕܘܬܘܢ ܫܡܥܝܐ ܒܢܝ̈ ܐܘܡܬܝ، ܗܡܫܐ ܦܝܫܘܬܘܢ ܙܡܝܢܐ، ܝܢ ܟܝܕܐ، ܝܥܢܝ ܐܗܐ ܟܝܕܬܐ ܦܬܝܚܬܐ ܝܠܗ، ܠܐ ܝܠܗ ܗܘܓܬ ܬܢܝ ܠܗ ܟܠ ܓܗܐ، ܟܠ ܐܝܡܢ ܕܐܬܘܬܘܢ، ܐܗܐ ܒܝܬܐ ܐܬܘܪܝܐ ܦܬܝܚܐ ܝܠܗ ܩܐܠܘܟܘܢ. ܗܘܝܬܘܢ ܒܣܝܡܐ ܪܒܐ ܐܘܦ ܐܚܬܘܢ ܕܐܬܝܬܘܢ ܡܢ ܐܬܪܐ ܣܘܝܕܢ، ܘܗܡܫܐ ܐܡܪܚ ܐܗܐ ܒܝܬܐ ܒܝܬܘܟܘܢ ܝܠܗ ܘܒܝܬܐ ܕܟܠ ܐܬܘܪ̈ܝܐ. ܒܣܝܡܐ، ܗܡܢ ܐܗܐ ܚܘܒܐ ܕܝܬܘܢ ܡܚܙܘܝܐ ܝܠܗ ܩܐܠܝ ܗܪ ܒܪܝܫܘܢ ܓܢܝ ܓܘ ܒܝܬܐ ܕܓܢܝ. ܒܝܬܐ ܕܓܢܘܟܘܢ، ܗܘܝܬܘܢ ܒܣܝܡܐ ܚܕܐ ܓܗܐ ܐܚܪܬܐ ܪܒܐ. ܒܣܝܡܐ، ܒܣܝܡܐ ܪܒܐ.